ଜାଲ ଦେଇଦେବା, ଜାଲ ଦେଇଦେବା। ହେତର ପଛରେ ପଙ୍ଖା ଲାଗିଯିବା। ଆହା। ବାଉଁଶ ଗଛରେ ମଳୟ ଲାଗିଲେ ବାସେ କି ଚନ୍ଦନ। ଥାବେ ରହ। ଏ ଭଞ୍ଜା, ଏଖେ ଥରେ ନୁ ତୁମେ ଦୁଇଥର ନାଇଁ ହୁଅ ଦାଦା। ଏଖେ ପାରିକେ ତୁମେ ଗେଟ୍ ଆଉଟ୍ ପାର୍ଟି, ମୁଇଁ ଜାନିଛେଁ। କୀର୍ତ୍ତନ ଦେଖ ତ, ବକ୍ସମାର କୀର୍ତ୍ତନ। କେଣେ ଘେନି ଯାଉଛ ଜଗନ୍ନାଥଙ୍କୁ। ହଏ ହୋ। ଗାୟକ ଶିରୋମଣି ମୋର ଭାଇ, ସ୍ନେହର ଭାଇ, ବଡ଼ ଭାଇ। ହଁ। ଆଜ୍ଞାମାନେ ଶୁଣୁତ। ହେବା ବାବା, ଶୁଣୁ ତ ବାବୁ। ଅତି ଯତନରେ ଗଧକୁ ମଣ୍ଡିଲେ ହବ କି ସିଏ ଅଶ୍ୱ ସରି। ସରେ। ବାଉଁଶ ଗଛରେ ମଳୟ ଲାଗିଲେ ବାସେ କି ଚନ୍ଦନ ପରି। ପରେ। ଆଜ୍ଞାମାନେ, ଗଧକେ ସେତ୍କି ଘାସ ଦେଲେ ବି ସେ ଗାଈ ବାଗିର କେବେ କ୍ଷୀର ଦେଇ ପାରବା? ଦେବା ଯେ। ଯଦି ଭାଇ କ୍ଷୀର ଦେବା, ଇ ପୂଜା ପାଠ ହେଲେ ଲାଗି ପାରବା କେ? ତୁଇ ଦାଦା ଗାହା ଗାଉ କି ଗୁହକି ଆଉ ଯେ ମୁଇଁ ତତେ ନାଇଁ ଚିହ୍ନି। ବାଉଁଶ ଗଛକେ ଧରବୁ ଆଉ ଯେତେ ନାଚିଲେ ହେଲେ ଏଠି ଚନ୍ଦନ କାଠ ବାହାରବା? ବାଉଁଶ ଗଛରେ ମଳୟ ଲାଗିଲେ ବାସେ କି ଚନ୍ଦନ ପରି। ଦାଦା, ବାଉଁଶ ଖଣ୍ଡେ ଆନବ, ରେଗିଲେ ଏଠି ଚନ୍ଦନ ବାହାରବା? ସେ ଫେର କହୁଛେ ଗଣ୍ଡୁକୀ ନଦୀ। ଆଜ୍ଞା, ଶିବ ପୁରାଣ ଅଛେ, 67 ପୃଷ୍ଠା ଦ୍ୱିତୀୟ ଖଣ୍ଡରେ ଅଛେ। ଏକ ପେଜ ବହି ଆନିଛେ, ପାଞ୍ଚ ଭାଇଙ୍କର ଆଗେ ଦେଖାମି, ତୋର ଇଜ୍ଜତ ନାଇଁ ହୁଏ ଦାଦା। ହଟ୍। ବୁତଲ ଛାପା। ମୂର୍ଖ ମୂର୍ଖାଞ୍ଚକ ନଡ଼ିଆଞ୍ଚକ ଗୁରୁ। ଜାଗ ବେଲେ ଭୂତ ଆର୍ ସେ କହୁଛେ ଫେର ଗଣ୍ଡୁକୀ ନଦୀ। କେନ୍ ବହିତେ ଅଛେ ଦାଦା, ବହିତେ? ଗଣ୍ଡୁକୀ ନଦୀ ଲେଖା ହେଇଛେ ବୋଲେ ଶିବ ପୁରାଣ ଦେମି, ଦ୍ୱିତୀୟ ଖଣ୍ଡରେ ଲେଖା ହେଇଛେ। ହଁ? ଇଟା ଗାମଛା ମାରୁଛୁ। ହଁ। ସେଥିର୍ ଲାଗି କେନ୍ତା ଅଛେ? କେନ୍ତା ଅଛେ? ଏ ପିଲା। ହଁ। ପିଲା ବୋ। ହଁ, ହଁ। କେନ୍ତା କେନ୍ତା ଗୀତ ମାନେ ଆଉଥିବା, କଥା ମାନେ କହୁଥିମା। ହଁ, ହଁ। ବିଷୟ ବସ୍ତୁ 2 ନମ୍ବର ପିରିୟଡ ସରିଗଲାନ, କାହିଁ ଗଲା ବୋଲଛେ। ହଁ। ଶୁଣବୁ ବୋ, ବିଷୟ ବସ୍ତୁ କାଣା ଗାଇଲୁ ମୋର୍ ଦାଦା? ହଁ। ଏ ଦାଦା, ତୁଇ କାଠି କୁଠା କରି କରି ଆଇଛୁ କି କେନ୍ତା କେନ୍ତା କଠୁଆ ଆଜ୍ ପଲେଇ ଆଇଛୁ, ବୁଲ୍ଲା ଭାଲର ସାଙ୍ଗେ ଆଜ୍ କୀର୍ତ୍ତନ ହେବା ବୋଲି କରି। ହଁ, ହଁ। ହେଲା, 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 ହେତ୍କି। ହେଟା କାହାର ଆଜ୍ଞା ସେ ବଡ଼, ଯେହେତୁ ପାଞ୍ଚଟା ପାଲିଆକୁ ନେଇକରି ଆସିଛେ। ହଁ। ହେଟା ଭାଙ୍ଗ ବିଡ଼ି ଗଞ୍ଜେଇ ମାଇଲା, ଇଟା ଖୋଲି କିନି ଆରାଧନା ଦଉଛି, ଚୈତନ୍ୟ ହଁ, ହଁ। କରୁଛି। ଇଟା କାହାକେ? ଥିଲେ ସିନା ଥାଉ ଗୁଣ। ଗଣ୍ଡୁକୀ ନଦୀ କେନ୍ ବହିତି ଅଛେ ଦାଦା? ହଁ। ଗଣ୍ଡୁକୀ ନଦୀ କେନ୍ ବହିତି ଅଛେ? ହଁ। ତୁଇ ଏଠି ଥରେ ହେବୁ। ହଁ। ଶୁଣୁ, ନଦୀ ଅଛେ କି ନି ଯେ ଦ୍ୱିତୀୟ ଖଣ୍ଡ 67 ପୃଷ୍ଠା। ହଁ। ଶିବ ପୁରାଣ 2 ନମ୍ବର ଖଣ୍ଡ। ହଁ। ଶୁଣ, ନଦୀ ଲେଖା ହେଇଛେ, ତତେ ବହି ଦେଖାମି, ଆପଣ ରେଣୁ ଆଜ୍ଞା ମାନଙ୍କୁ ବହି ଦେଖେଇଦେମା। ଆର୍ ତୋର ବହି ଦେଖାବୁ ଯେ ଗଣ୍ଡୁକୀ ନଦୀ ବୋଲି। ହଁ। ହେଁ? ବିନା ବିଦ୍ୟାରେ କି ବିନା ବିଦ୍ୟାରେ କି ଇବାଦତ? ବିନା ବିଦ୍ୟାରେ କି ପଣ୍ଡିତ ବାଦ? ବିନା ବିଦ୍ୟାରେ କି ପଣ୍ଡିତ ବାଦ? ଦେଖ ତ, ଏ ଟଙ୍କା 50 100 ପାଇଗଲା, ଏ କେତେ ଔଷଧ ହଉଛେ। ହଁ। ଆଉ ଯଦି ମୋର ମାଉସୀ ମାନେ 200-300 ମାରିଦେଲେ, ଚୁଟି ଖୁଲିକିରି ଦୌଡ଼ି ବସବା। ଯେ ଶୁଣ ତ, ଏ ଭଞ୍ଜା, ଆମର ରିଙ୍କୁ ବାବୁ, ଆମର ସେ ଭାଇ କହେଲା, ଆମର ପିରିୟଡ ଯେହେତୁ ସେ ଭାଇ କାଣା କାଣା ଗୁଟେ କହୁଥିଲା, ଚୁପ୍ ରହ ବଏଲା, ହେ କୁତ୍ତା ନା ବୋଲି, କୁତ୍ତା ନା ବୋଲି କେବେ, ହେ ଚୁପ୍ ରହ। ହଁ। ଆରେ ଶିବ କହିଲେ ଗଣେଶର ମା ହରବର ହଉଛୁ କେତେ? କେତେ? ଶିବ କହିଲେ ଗଣେଶର ମା ହରବର ହଉଛୁ କେତେ? କେତେ? ଯାହା ଜାନିଛେ ଗୁଟ ଗୁଟ କିରି ସବୁ କହିଦେମି ତତେ। ତତେ। ଯାହା ଜାନିଛେ ଗୁଟ ଗୁଟ କିରି ସବୁ କହିଦେମି ତତେ। ତତେ। ପାର୍ବତୀ ବୋଇଲେ ହର। ହର। ଯେନ୍ତା କରୁଛ କର। କର। ହର ବୋଇଲେ ପାର୍ବତୀ। ପାର୍ବତୀ। କେନ୍ତା କର୍ମା ରାତି। ଲାଜ ସରମ ଲାଗୁଛେ କି ନାଇଁ ଗୋ ରାଧା ମାଇ? ଦହି ଗୁରସ ତୁମର ଖାଇ ନାଇଁ। ଲାଜ ସରମ ଲାଗୁଛେ କି ନାଇଁ ଗୋ ରାଧା ମାଇ? ଦହି ମହି ତୁମର ଖାଇ ନାଇଁ। କେନ୍ତା ଅଛେ? ତ। ହେବା। ହେଲା, ସରମ ଲାଗୁଛେ। ସେ କୃଷ୍ଣକେ ଗୋପୀମାନେ କାଁ ବୋଲଛନ୍? ନାଇଁ ଖାଇ ମୁଇଁ ଦହି ଗୁରସ ବିନା ଦୁଷେ କେତେ ଦୋଷ। ନାଇଁ ଖାଇ ମୁଇଁ ଦହି ଗୁରସ ବିନା ଦୁଷେ କେତେ ଦୋଷ। ନାଇଁ ଖାଇ ଦହି ଗୁରସ ବିନା ଦୁଷେ କେତେ ଦୋଷ। ଏ ଭଞ୍ଜା, ହେନ୍ତା ନୁହେଁ ହୋ। ବିନା ଦୁଷେ ଫାସ୍ ଲଗାଉଛ କାହିଁ? ଲାଜ ସରମ ଲାଗୁଛେ କି ନାଇଁ ଗୋ ରାଧା, ଦହି ମହି ତୁମର ଖାଇ ନାଇଁ। ବିନା ଦୁଷେ ଦୋଷ ତ କାହିଁ ଗୋ ରାଧା, ଲାଜ ସରମ ଲାଗୁଛେ କି ନାଇଁ? ତାନ୍ ମାନେ ଅଛେ, ବନେ କରି ଶୁନ ରେ ଭାୟା, ଶୁନି କରି ଶିଖ ରେ ଭାୟା ବୋଲୁଥିବା। ଆଉ ଆରେ ନା ବୋଲେ ବନେ କରି ଶୁନ ରେ ଥତ୍ତା, ଦେଖି କରି ଶିଖ ରେ ଥତ୍ତା ବୋଲୁଥିବା। ହଁ, ହଁ, ହଁ। ସେ ଶୁଣ ନଦୀ ବୋଲି ଦଦା କେନ୍ ବହି ଅଛେ, ବହି ଦେଖାବ। ହଁ। ବସିକରି ହେଲେ ଟିକେ ଦେଖାବ, ଶୁଣ ନଦୀ ବୋଲି କେନ୍ ଅଛେ ଯେ। ଶିବ ପୁରାଣ ହେଲେ ମୁଇଁ ଦେଖେଇଦେମି। ଦ୍ୱିତୀୟ ଖଣ୍ଡ, ଶୁଣ ନଦୀ ଲେଖା ହେଇଛେ, ଗଣ୍ଡୁକୀ ନଦୀ ବୋଲି ଯଦି ତୁମର ବହିତେ ଲେଖା ହେଇଛେ, ନାନା କବିଙ୍କ ନାନା ମତ। ହେନ୍ତା ଘା ଭାବଲ ଦଦା। ଆର୍ କହୁଛେ ମୋର୍ ଦଦା, ଯେ ଆଜ୍ ପହେଲା ଗୁରୁବାର ଆଇଲ, ଏ ଦଦା, ହେଟା ଖୋଲ କିନି କହି ପାରବା। ହତିଆର କେନ୍ତା ଧାର ହଉଛେ କି ନାଇଁ ଯେ? ଆରେ ଭାଇ, ମଗଶିର ମାସେ ଗୁରୁବାର ନାଇଁ ବସନ୍ ଯେ କେନ୍ତା ଦଶରା ମାସେ ବସନ୍ ତୁମର ଆଡ଼େ? ତମର ଆଡ଼େ ଦଶରା ମାସେ କରସ? ହଁ। ହଁ। ଆଚ୍ଛା, ହଁ। ତାନ୍ ମାନେ ଅଛେ, ଯାହା ଯାହା ବାହାର ସେଟିଂ ହଉଥିବାର କଥା। ହଁ। ଲାଜ ସରମ ଲାଗୁଛେ କି ନାଇଁ? ଲାଜ ସରମ ଲାଗୁଛେ କି ନାଇଁ ଗୋ ରାଧା ମାଇ, ଲାଜ ସରମ ଲାଗୁଛେ କି ନାଇଁ? ବିନା ଦୁଷ ଦୋଷ ତ କାହିଁ ଗୋ ରାଧା ମାଇ, ଲାଜ ସରମ ଲାଗୁଛେ କି ନାଇଁ? ବିନା ଦୁଷ ଦୋଷ ତ କାହିଁ ଗୋ ରାଧା ମାଇ, ଲାଜ ସରମ ଲାଗୁଛେ କି ନାଇଁ? ବିନା ଦୁଷ ଦୋଷ, ବିନା ଦୁଷ ଦୋଷ ତ କାହିଁ ଗୋ ରାଧା ମାଇ, ଲାଜ ସରମ ଲାଗୁଛେ କି ନାଇଁ? ଲାଜ ସରମ ଲାଗୁଛେ କି ନାଇଁ ଗୋ ରାଧା ମାଇ, ବିନା ଦୁଷେ ଦୋଷ ତ କାହିଁ? ଲାଜ ସରମ ଲାଗୁଛେ କି ନାଇଁ ଗୋ ରାଧା ମାଇ, ବିନା ଦୁଷେ ଦୋଷ ତ କାହିଁ? ବିନା ଦୁଷେ ଦୋଷ ତ କାହିଁ ଗୋ ରାଧା ମାଇ, ବିନା ଦୁଷେ ଦୋଷ ତ କାହିଁ? ବିନା ଦୁଷେ ଦୋଷ ତ କାହିଁ ଗୋ ରାଧା ମାଇ, ଲାଜ ସରମ ଲାଗୁଛେ କି ନାଇଁ? ଲାଜ ସରମ ଲାଗୁଛେ କି ନାଇଁ ଗୋ ରାଧା ମାଇ, ବିନା ଦୁଷେ ଦୋଷ ତ କାହିଁ? ବିନା ଦୁଷେ ଦୋଷ ତ କାହିଁ ଗୋ ରାଧା ମାଇ, ଲାଜ ସରମ ଲାଗୁଛେ କି ନାଇଁ? ବିନା ଦୁଷେ ଦୋଷ ତ କାହିଁ ଗୋ ରାଧା ମାଇ, ଲାଜ ସରମ ଲାଗୁଛେ କି ନାଇଁ? ବିନା ଦୁଷେ ଦୋଷ ତ କାହିଁ ଗୋ ରାଧା ମାଇ, ଲାଜ ସରମ ଲାଗୁଛେ କି ନାଇଁ? ବିନା ଦୁଷେ ଦୋଷ ତ କାହିଁ ଗୋ ରାଧା ମାଇ, ଲାଜ ସରମ ଲାଗୁଛେ କି ନାଇଁ? ବିନା ଦୁଷେ ଦୋଷ ତ କାହିଁ ଗୋ ରାଧା ମାଇ, ବିନା ଦୁଷେ ଦୋଷ ତ କାହିଁ ଗୋ ରାଧା ମାଇ, ଲାଜ ସରମ ଲାଗୁଛେ କି ନାଇଁ? ବିନା ଦୁଷେ ଦୋଷ ତ କାହିଁ ଗୋ ରାଧା ମାଇ, ଲାଜ ସରମ ଲାଗୁଛେ କି ନାଇଁ? ବିନା ଦୁଷେ ଦୋଷ ତ କାହିଁ ଗୋ ରାଧା ମାଇ, ଲାଜ ସରମ ଲାଗୁଛେ କି ନାଇଁ? ବିନା ଦୁଷେ ଦୋଷ ତ କାହିଁ ଗୋ ରାଧା ମାଇ, ଲାଜ ସରମ ଲାଗୁଛେ କି ନାଇଁ? ବିନା ଦୁଷେ ଦୋଷ ତ କାହିଁ ଗୋ ରାଧା ମାଇ, ଲାଜ ସରମ ଲାଗୁଛେ କି ନାଇଁ? ବିନା ଦୁଷେ ଦୋଷ ତ କାହିଁ ଗୋ ରାଧା ମାଇ, ଲାଜ ସରମ ଲାଗୁଛେ କି ନାଇଁ? ବିନା ଦୁଷେ ଦୋଷ ତ କାହିଁ ଗୋ ରାଧା ମାଇ, ଲାଜ ସରମ ଲାଗୁଛେ କି ନାଇଁ? ବିନା ଦୁଷେ ଦୋଷ ତ କାହିଁ ଗୋ ରାଧା ମାଇ, ଲାଜ ସରମ ଲାଗୁଛେ କି ନାଇଁ? One, two, three, four. बोल भाई प्रेम से। राधे श्याम। बोलो सियावर रामचंद्र की जय। पवन पुत्र हनुमान की जय। ଏ ପିଲା, ତୋର କୀର୍ତ୍ତନ କେନ୍ତା ହଉଛେ? କେନ୍ତା ହଉଛେ? ଏ ଟାଙ୍ଗେ, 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 ଟାଙ୍ଗେ। ଟାଙ୍ଗେ, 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 ଟାଙ୍ଗେ। ଟାଙ୍ଗେ, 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 ଟାଙ୍ଗେ। देखने वाले कहाँ जाएंगे, ये सुनने वाले कहाँ जाएंगे, मेरे दिलरुबा कहाँ जाएंगे, देखते रहना तो। ଆମର କଣ୍ଟାବାଞ୍ଜି। ଆମର କଣ୍ଟାବାଞ୍ଜି, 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 ଆମର କଣ୍ଟାବାଞ୍ଜି। ଏ ପିଲା, ଯେତେବେଲେ ସାନ ବଡ଼ ଷ୍ଟେଜକେ ଉତରିସନ୍, ଷ୍ଟେଜ କେନ୍ତା ଦୁଲକିସି? ହଁ? ଏ, ଆମ୍ ଗଛେ ତୁଇ ଜାମ୍ ଫଲ ଆସୁ, ଜାମ୍ ଗଛେ ତୁଇ ଆମ୍। ଆମ୍ ଗଛେ ତୁଇ ଜାମ୍ ଫଲ ଆସୁ, ଜାମ୍ ଗଛେ ତୁଇ ଆମ୍। କାଁ ବୋଲି ତୋତେ ଡାକ୍ ଦେମି, ତୋର ହଜାରେ ନାମ୍। କାଁ ବୋଲି ତୋତେ ଡାକ୍ ଦେମି, ତୋର ହଜାରେ ନାମ୍। କାହାକେ ଦେସ ସୁଖା କେନ୍ଦୁ, କାହାକେ ଦେସ ଗୋଲା ଯା। ହେ ଭଗବାନ। ଏ, କେନ୍ ପଇସା ବାଲା ରେ? ହେନ୍ତା ନାଇଁ ହୁଏ। ହଁ। କେନ୍ତା ହେବା? କେନ୍ତା ହେବା? କେନ୍ତା ହେବା ମାମୁ? କେନ୍ତା ଯେ? ହେ ଭଗବାନ, ହରେ ଭଗବାନ, ଇତାର ଲେଖେନ୍ ଗାହକ ଭାଗର ପଚେଇ ଦେବୋ କାଁ? ଏ, ତୁଇ ନାଇଁ ଚିହ୍ନି ମୁଇଁ କିଏ ଆଏ ଯେ? ତୁଇ ନାଇଁ ଚିହ୍ନି ମୁଇଁ କିଏ ଆଏ ଯେ? Jack Sparrow. Jack Sparrow. ଆରେ ଜ୍ୟାକ୍ ସ୍ପାରୋ, ମୁଇଁ ପୁରା ମେଣ୍ଟାଲ। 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 ଘିଚି ଦେମି ତୋର ମୁଡ଼ର ବାଲ୍। ଘିଚି ଦେମି ତୋର ମୁଡ଼ର ବାଲ୍। ଲଉଟେ ପୁଲଟେ ଘସରା ଦେମି। ଉଲ୍ଟେ ପୁଲ୍ଟେ ଘସରା ଦେମି। ଛାଡ଼ି ଯିବା ତୋର ପିଠିର ଛାଲ୍। ଛାଡ଼ି ଯିବା ତୋର ପିଠିର ଛାଲ୍। समझ में आया क्या, हीरा बेटे? ବେଟା ପୁଲିସ, ବେଟା ପୁଲିସ। ହେଲା। ହଁ, ହଁ। ଆସବା? ହଁ। ଭଞ୍ଜା। ଭଲ ବାବୁ ମାମୁ। ହଁ, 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 ହଁ। ହଁ, ହଁ। ସବୁ କାନ ଦେଖେ ତୁମାର ତୋର ମୁଡ଼ିକେ। ମୋର ଯେତେ କାନ ଅଛନ୍ ସବୁ ତୋର ମୁଡ଼ିକେ ଦେଖେ ରିଙ୍କୁ ଭାଇ ମୋର। ବୁଝବାର ନାଇଁ ତୁଇ। ଏ ଭଞ୍ଜା। ହଁ, ହଁ। ମୋର୍ ଦାଦା ବିଷୟ ଏବଂ ଚରିତ୍ର। ଚରିତ୍ର ନେ ଚରିତ୍ର। ହଁ, ହଁ। ବିଷୟ ଗାଉଥିଲୁ କି ବିଷୟ ଗାଉଛୁ ଏ ଦାଦା? ମୋର୍ ବଡ଼ ଭାଇ, ସେ କହୁଥିଲେ ଆଜ୍ଞା, ଠକ ନାଇଁ, ଯେନ୍ କଥା କହବ ପୁରାଣ ଅନୁଯାୟୀ କହ। ହଁ। କଦଳୀର ମାତା ପିତା ନାହିଁ ପରେ। ହଁ। ହଁ, ନାଇଁ ନା ବୋଲି ଭାଇ ତୋତେ କିଏ କହିଲା? ହଁ, ଗୁରୁଦେମା, ହଁ। ବିଷୟ ଆସବା ଏବଂ ଗଣେଶଙ୍କର ପୂଜା ଅର୍ଚ୍ଚନା ଚାଲିଛେ, ତାଙ୍କର ବି ପ୍ରଶ୍ନ ଉତ୍ତର ଆସୁଥିବା। ଆଚ୍ଛା। ବିଷୟବସ୍ତୁ କେନ୍ତା ହିସାବେ ଯାଏସି, ବିଷୟବସ୍ତୁକେ ଯେ ଟିକେ ଦେଖ। ହଁ। ଖାଲି ଦେଖୁଥିଲେ ଆର୍ ହସୁଥିଲେ ମୁଲ ମୁଲ ହେବା। ହଁ। ହଁ। ତାକର ବି ମାତା ପିତା ଅଛନ୍। ହଁ। ନାଇଁ ନା ବୋଲି ତମକୁ କିଏ କହିଲା? ଆଉଥରେ ଯଦି ଲାଷ୍ଟ ନାଇଁ ନା ବୋଲବ। ଏ ଭଞ୍ଜା, ହଁ। ଇଆଡ଼େ ଶୁଣ ତ ଟିକେ। ହଁ। କିଏ କହିଲା ନାଇଁ ନା ବୋଲି ଦାଦା? କିଏ? ତାକର ମାତା ପିତା ଅଛନ୍। ଅଛନ୍। ତାଙ୍କୁ ଶୁନାମୁ, ଦିନେ କାଁ ହେଲା, ତାଙ୍କର ପିତା କହିଲେ ତାଙ୍କୁ। ଯେତେବେଲେ କଦଳୀ ବୋଲି ନାଁ ଦିଆ ହେଲା, ହେଲା। ପିତାଶ୍ରୀ, ମତେ କଦଳୀ ନାଁ ଭଲ ନାଇଁ ଲାଗବା। ନା ଲାଗବା। କାହାକେ କହୁଛନ୍? କାହାକେ କହୁଛନ୍? ତାଙ୍କର ପିତା କହୁଛନ୍, ଜଣେ ଋଷି ଆତ୍ ନାଇଁ କୁହେ। ଯଦି ନାଇଁ ନ ତାର ମାତା ପିତା ବୋଲେ ପୁରାଣ ଅନୁଯାୟୀ ଦାଦା ତୋତେ କହେମି। ବେଶ। ଯେ ତାଙ୍କର ପିତା କାଁ ବୋଲୁଛନ୍? ଯଦି ତୋତେ ମା ଦୁଃଖ ହଉଛେ କଦଳୀ ନାଁ ଦେଲି, ମତେ ନାଁ ଭଲ ନାଇଁ ଲାଗବା। ହଁ। ବୋଲି କଦଳୀ କହୁଛନ୍। ହଁ। ଦି ଯୁ ଶୁଭ କାମେ ଭି ଲାଗବା ଏବଂ ବେଶ। ଅଶୁଭ କାମେ ଭି କଦଳୀ ଲାଗବା। ଲାଗବା। ତୁଇ ସଂସ୍କୃତ ନୁ ଆଗନୁ ପୂଜା ପାଇବୁ। ଜଣେ ମରିଗଲେ ଭି କଦଳୀ ଗଛ ଲାଗୁଛେ। କଦେଲ ଗଛକେ ମାଇଲି ଫଗୁ ଫକ୍ କଲା। ଏ ଭଞ୍ଜା, ରହ ଟିକେ। ହଁ, ହଁ, କଦେଲ ଗଛକେ ମାଇଲି ଫଗୁ ଫକ୍ କଲା। ହଁ। ଆଉ ମୋର୍ ଦଦାକେ ଦେଖଲେ ଛାତି ଧକ୍ କଲା। ଜଣେ ଏକ୍ସିଆ କଲେ ଭି କଦେଲ ଗଛ ଲାଗୁଛେ। ହଁ। ତାର ଭି ମାତା ପିତା ଅଛନ୍। ହଁ। ନାଇଁ ନ, ପୁରାଣ ଅନୁଯାୟୀ କହେମି। ଅଛେ। ଅଛେ, ଫେର କହୁଛେ ଅଛେ। କିନ୍ତୁ ଦଦା ତୁଇ ନାଇଁ ଜାନି ଚିହ୍ନା, ସେଟା ଠକା ଠକି ନାଇଁ କର। ଆର୍ ତୋତେ ବି କାଁ ବୋଲି ପଚରାଇଥିଲେ? କଲା ଷଣ୍ଢ, ଧୋବ୍ ଷଣ୍ଢ, ଲାଲ ଷଣ୍ଢ। ଆଉ ଗୁଟେ ଷଣ୍ଢ କେନ୍ଟା ବୋଲିଥିଲି ତୋତେ? ଚରା ଷଣ୍ଢ। ଚରା ଷଣ୍ଢ। ରେ ଶୁଣ, ଧର୍ମେନ୍ଦ୍ର ବୁଢ଼ା ନାଇଁ ବୋଲି ଦେଇଥିତୁ, ନାହେଲେ ଅମିତାଭ ବଚ୍ଚନ ବୋଲି ଦେଇଥିତୁ। ହେଁ? କଲା ଷଣ୍ଢ, ଲାଲ ଷଣ୍ଢ, ଆଜ୍ଞା, ଆର୍ ଗୁଟେ ଧୋବ ଷଣ୍ଢ, ଆଉ ଗୁଟେ ଷଣ୍ଢ ଅଛେ, ଯେନ୍ଟା କି ରାମାୟଣରୁ ଆସବା, ରାମାୟଣରୁ। ହଁ, ହଁ। ବୁଝିଲୁ ମାମୁ? ହଁ। ରାମାୟଣରୁ ଆସବା। ହଁ। ସବୁ ଲୋକକୁ ଜଣା ନାଇଁ ଥାଏ ସବୁ କଥା। ହଁ। ଅନେକ ପ୍ରକାର। ରାମାୟଣରୁ ଆସବା ରାବଣର ଭାଇ। ହଁ। ରାବଣର ଭାଇ ବିଭୀଷଣ। ରାଇଟ। ବିଭୀଷଣ। ଚୁପ୍, ବୋଲତେ ରହ ଇଆଡ଼େ। ହେଲା କି ନି ବୋ, ଆଉ ଗୁଟେ ଷଣ୍ଢ। ଜାନି ଦିଉ। ଗଣେଶ ପୂଜାକେ ଯିବୁ, ଗଣେଶର ଶ୍ଲୋକ ହେଲେ ଗୁଟେ ଅଧେ ହେଲା। ରାମାୟଣରୁ ଆସୁଛେ ମାମୁ, ରାମାୟଣରୁ। ହଁ। ଆଉ ଗୁଟେ ଷଣ୍ଢ ହେଲା ବିଭୀଷଣ। ହଁ। ବୁଝେ କି ବିଭୀଷଣ? ହଁ। ଆସବା? ହଁ। ଏ ଭଞ୍ଜା, ବିଷୟ ଏବଂ ଚରିତ୍ର ଗାଉଛି। ହଁ। ବିଷୟ ଚରିତ୍ର ଆସୁ। ଆସୁ। ହେଲେ ନିଜର କ୍ୟାରେକ୍ଟରକେ ବୁଝାସି ମୂର୍ଖ ମୂର୍ଖାନ୍ତ। ହଁ। ଆସବା? ଆସୁ। ଶୁଣ ସୁଜ୍ଞଜନ। ହେଲା ଯେ, ହେଲା ଯେ। କେନ୍ତା ଅଛେ? ବିଷୟ? ମୋରେଇ ବାବୁ ୟୁଟ୍ୟୁବ ଚ୍ୟାନେଲ ଲାଗିଛେ, ମୋରେଇ ବାବୁ। ହଁ। ସବସ୍କ୍ରାଇବ କର, ହଁ। ଲାଇକ କର, ସେୟାର କର। ହଁ। ଯେ ଭାଇମାନେ, ଆମର ଚ୍ୟାନେଲ ଏଇଟା। ଏ ଭଞ୍ଜା, ଶୁଣ ତ। ସେ ମୋର୍ ଦଦା କହୁଥିଲା। ମାରିଦେବି ୟୁଟ୍ୟୁବରେ କୁଲା ବାହାଲ, କୁଲା ବାହାଲ ରବୀନ କୀର୍ତ୍ତନ, ଖରାପ ପଲେଇ ଆଇବା, ଆମର ମୋରେଇ ବାବୁ ଛାଡ଼ି ଦେଲା। ବକ୍ସମା ମାର ତ। ଶୁଣ ତ ଇଆଡ଼େ। ଆଜ୍ଞା, ଛୁଟିଆ କଥାଟେ ମୋର୍ ଦଦା କହୁଥିଲେ, ବିଷୟ ଏବଂ ଚରିତ୍ର ଆସବା। ଚରିତ୍ର ବୋଇଲେ ନିଜର କ୍ୟାରେକ୍ଟରକେ ମିଶିଲା ଚରିତ୍ର। ଶୁଣ ସୁଜ୍ଞଜନ, ଦେଇଣ ମନ। ଶୁଣ ସୁଜ୍ଞଜନ, ଦେଇଣ ମନ, ଦେଇଣ ମନ। ହଁ। ହଁ, ହଁ, ହଁ। ଏ ସ୍ଥାନରେ ଅଛ, ହେ ନାରୀଗଣ, ହେ ନାରୀଗଣ। ଏ ସ୍ଥାନରେ ଅଛ, ହେ ନାରୀଗଣ, ହେ ନରଗଣ। ଏ ସ୍ଥାନରେ ଅଛ, ହେ ନାରୀଗଣ, ହେ ନରଗଣ। ହଉଛେ ବିଷୟ ଏବଂ ଚରିତ୍ର। କେନ୍ତା ଅଛେ ଆଉ? ହଁ, ହଁ, କେନ ବାଜବା? ହଁ, ହଁ। ହଁ, ବାଜବା। ଗଣେଶଙ୍କ ଜନ୍ମ ବିଧି ବିଧାନ, ବିଧି ବିଧାନ। ଗଣେଶଙ୍କ ଜନ୍ମ ବିଧି ବିଧାନ, ବିଧି ବିଧାନ। ଗଣେଶଙ୍କ ଜନ୍ମ ବିଧି ବିଧାନ, ବିଧି ବିଧାନ। ହେଲା ଯେ, ହେଲା ଯେ, ହେଲା ଯେ। ହଁ, ହଁ। ହଁ, ହଁ, ହଁ। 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 ଆସେ। ଆସବା? ହଁ, ହଁ। क्या बात, क्या बात, क्या बात। ହଁ, ହଁ। ଦେଇ ଦେ, ଦେଇ ଦେ, ଶିଖୁ ତୋର ଭାଇ। ହଁ। ଏ ସ୍ଥାନରେ ଅଛ, ହେ ନାରୀଗଣ। ଏ ସ୍ଥାନରେ ଅଛ, ହେ ନାରୀଗଣ, ହେ ନରଗଣ। ଏ ସ୍ଥାନରେ ଅଛ, ହେ ନାରୀଗଣ, ହେ ନରଗଣ। ଏ ବୁଆ, ଏଟା କାଣା ଏ ବୁଆ? ଏ ମାମୁ, ଏଥିରେ ଜେସିବି ଗାଡ଼ି। ହଁ, ହଁ, ହଁ। ଜେସିବି ଗାଡ଼ି କେନ୍ତା ମାଟ୍ କୁଡ଼ବା? ହଁ, ହଁ, ହଁ। ହେନ୍ତା ବାଦ୍ୟଟେ ଆସବା। ଆସବା, ଆସବା, ଆସବା। ଏ ସ୍ଥାନରେ ଅଛ, ଶୁନବାର ଦାଦା କାଲିଆ କଥା। ହଁ। ଆମର ଶରୀରରେ ପାପ ଥିଲେ ଦହନ ହେଇଯାଉଛେ। ହଁ। କୋଟି କୋଟି ପାପ ଥିଲେ ମଧ୍ୟ, ହଁ, ଦହନ ହେଇଯାଉଛେ। ହଁ। କାଣା ହେଇଛେ? କାଣା? କରିଆ ବାନ୍ଧି ହେଇଯା। ହଁ, ହଁ, ହଁ। ହଁ, ଗୁଟେ ଗୁଟେ ବାଦ୍ୟ ହେବା। ଶୁଣିଲେ ପବିତ୍ର। ହଁ, ଶୁଣିଲେ ପବିତ୍ର ପୁରାଣ, ପିଣ୍ଡ ପୁରାଣ। ଶୁଣିଲେ ପବିତ୍ର ପୁରାଣ, ପିଣ୍ଡ ପୁରାଣ। ଆମର ଶରୀର ଥି ଯଦି ପାପ ଥିବା, ହଁ, ତାହେଲେ ଦହନ ହେଇଯାଉଛେ। ହଁ। ଏଛିନି ଦେଖୁ ତ ହାମା ହେଇକିରି, ଏଛିନି ହାମା ହେଇକିରି ବାଦ୍ୟ ହେବା। ହଁ, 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 ହଁ। ଜୟ ଜୟ ମାମୁ। ହଁ, ହଁ। ହେ ଗଣେଶଙ୍କ ଜନ୍ମ। ଗଣେଶଙ୍କ ଜନ୍ମ ବିଧି ବିଧାନ, ବିଧି ବିଧାନ। ଗଣେଶଙ୍କ ଜନ୍ମ ବିଧି ବିଧାନ, ବିଧି ବିଧାନ। ହଁ, ହଁ। ଆଦରା ମୁନକୁତନୁ ଟିକେ ଆଇଆଡ଼େ। ଫୁଲମାଲଟା ପିନ୍ଧ ଭଞ୍ଜା। ହେଲିକପ୍ଟର ସଟ୍ ଦେମା। ହଁ, ହଁ, ହଁ। ନରେନ୍ଦ୍ର ମୋଦି ଚାଲବା ଇଣ୍ଡିଆ ଟୁ ପାକିସ୍ତାନ। ହଁ, ଚାଲଲା ଏଟା। ଓକେ, ହେନ୍ତା ନିକେ ନାଇଁ ଯିବୁ, ତୁଇ ତରେ ତରେ ଖାଲି କିିରିବ। ହଁ। କାଲିଆ ସାଇଡ୍ ଛାଡ଼। ହଁ। ଆରେ ରାସ୍ତା ଛାଡ଼ ତ, ତୁଇ ଶୁଣ ମାନେ କାଣା ବୋଲଛୁ, ରାସ୍ତା ଛାଡ଼, କିିରିବା ଅଛି। ହଁ। ହଁ, ଜୟ ମାମୁ। ହେ ଗଣେଶଙ୍କ ଜନ୍ମ ବିଧି ବିଧାନ, ବିଧି ବିଧାନ। ଗଣେଶଙ୍କ ଜନ୍ମ ବିଧି ବିଧାନ, ବିଧି ବିଧାନ। ଗଣେଶଙ୍କ ଜନ୍ମ, ଗଣେଶଙ୍କ ଜନ୍ମ ବିଧି ବିଧାନ, ବିଧି ବିଧାନ। ରତନ କହିଲା, କଣ କହିଲା? ସୁମନ କହିଲା, ଟେରେ ଟେରେ। ହେ ଗଣେଶଙ୍କ ଜନ୍ମ ବିଧି ବିଧାନ, ବିଧି ବିଧାନ। ଗଣେଶଙ୍କ ଜନ୍ମ ବିଧି ବିଧାନ, ବିଧି ବିଧାନ। ଗଣେଶଙ୍କ ଜନ୍ମ ବିଧି ବିଧାନ, ବିଧି ବିଧାନ। ହଁ, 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 ହଁ। ତ ବାବୁ? ହଁ, ହଁ, ହଁ। କିଛି ନାଇଁ ହୋ। ରଙ୍ଗୀନ ଦୁନିଆ, ଯେନ୍ ଜିନିଷ୍ ଯେ ଯେନ୍ ନାଇଁ ଥିବ ଭାଇ ନାଇଁ ପଚର। କିନ୍ତୁ ଯେତେବେଲେ ତିନେ ମୁନିଗଣ ପଚରଉଛନ୍ ଶଙ୍କର ଭଗବାନକୁ, ହଁ। ପାର୍ବତୀ ପରେ ପଚରଉଥିଲେ। ହଁ। ପାର୍ବତୀ ପଚରଉଛନ୍ ଯେ ଗଣେଶର ଜନ୍ମ, ଶିବ ପଚରଉଛନ୍ ପାର୍ବତୀଙ୍କୁ। ହଁ। କି ପାର୍ବତୀ ପଚରଉଛନ୍ ଶିବଙ୍କୁ ନୁହେ। ଦାଦା, ମୁନିଗଣ ପଚରଉଛନ୍ ଶଙ୍କର ଭଗବାନକେ। ହଁ। ଆହେ ନାଥ ଏ ଚରିତ କୁହ ହେ ବୁଝାଇ। କୁହ ହେ ବୁଝାଇ, ବୋଲେ କୁହ ହେ ବୁଝାଇ। କୁହ ହେ ବୁଝାଇ, ବୋଲେ କୁହ ହେ ବୁଝାଇ। କିଭଳି ହେ ଗଣେଶଙ୍କ ହୋଇଲା ଉତ୍ପତ୍ତି। ହୋଇଲା ଉତ୍ପତ୍ତି, ବୋଲା ହୋଇଲା ଉତ୍ପତ୍ତି। ହୋଇଲେ ଉତ୍ପତ୍ତି, ବୋଲା ହୋଇଲେ ଉତ୍ପତ୍ତି। ଦାଦା, ଯେନ୍ ସମିଆ ଥି ମୁନିଗଣ ପଚରଉଛନ୍ ଶଙ୍କର ଭଗବାନକେ। କିଛି ନାଇଁ ଜାନେ ଭାରତ ମାତା, ଉସକୋ କୁଛ ହେ ପ୍ରଭୁ ଦେବ ଦେବ ମହାଦେବ, କିଭଳି ଭାବରେ ଏବଂ କାହିଁକି ସେଇ ଗଣେଶଙ୍କର ଧରା ପୃଷ୍ଠରେ ଆବିର୍ଭାବ ହେଲା ଏବଂ ଜନ୍ମ ଲାଭ କଲେ, କିଛି କଥା ଆମ୍ଭଙ୍କୁ କୁହ ହେ ପ୍ରାଣ ବୁଝେଇ ବୋଲିକରି। ତେଣୁ ମୁନିଗଣ କହିଛନ୍ ଶଙ୍କର ଭଗବାନକେ, ତୁମରଟା ପରେ ପାର୍ବତୀ ପଚରଉଥିଲେ ଶିବଙ୍କୁ। କେନ୍ ବହି ଆଉ କେନ୍ ଲେଖା ଦାଦା, ହେଟା ବି ବୁଝାବ ଲୋକମାନଙ୍କୁ। ତାମାନେ ଲେଖିଛନ୍। ଶିବ ପୁରାଣ ପଢ ଭାଇ, ଠକା ଠକି ନାଇଁ କର। କିନ୍ତୁ ଭଞ୍ଜା, ଗଣେଶଙ୍କର ମୁଣ୍ଡରେ ହାତୀ ମୁଣ୍ଡ ଲାଗିଛେ। ହାତୀ ମୁଣ୍ଡ ଲାଗିଛେ। କିନ୍ତୁ ସେ ଜାଗାନୁ ଆନିକରି ତ ମନୁଷ ମୁଣ୍ଡ ଲଗେଇ ହେଇଥିତା। ଦେବତାଙ୍କର, କେନ୍ସି ଦେବତାଙ୍କର ମୁଣ୍ଡ ଲଗେଇ ହେଇଥିତା। କାରଣ କାଣା? କାରଣ କାଣା କି ହାତୀ ମୁଣ୍ଡ ଦିଆଗଲା? ଆବେ ଲେଡିନି ପେକ୍ସଟୋ। ଏତ୍କି କଥା। ତୋତେ କେତେ ଥର କହିବି ଭିକୁ ସେଠ ସାଙ୍ଗରେ ଚ୍ୟାଲେଞ୍ଜ କରିବା ପାଇଁ, ତୋର ସାହସ ହେଲା କେମିତି ବେ? ଏ ସ୍ଥାନର ବିଷୟରେ, ଏ ସ୍ଥାନର ହିଁ। ଗୀତକେ ଦେଖ ନାନୀମାନେ, ଆର୍ ସମ୍ବଲପୁରୀ ଗୀତ ଗାଉଛେ ଦେଖ ତ। କାଁ ବୋଲି ଗାଉଥିଲା ବୋ? ହଁ। କଲେଜର ବ୍ଲାକ୍ ବୋର୍ଡରେ ତୋର ନାଁ ମୋର ନାଁ, ତୋର ସହେଲିମାନେ ଲେଖି ଦେଇଛନ୍। ତୋର ବୟସ ହେଲାନ 70-75। ହଁ। ଫେର୍ ବ୍ଲାକ୍ ବୋର୍ଡରେ ନାଁ ଲେଖୁଛନ୍ ପରେ। ହେବା ଇତାର ଦ୍ୱାରା ଆଉ ହୋ। କଲେଜ ଯାଉଛେ ଆଉ, କଲେଜ। ଆଉ ପଛରେ କିଛି ବରଷ ଗଲେ ଭାଇମାନେ ଭତ୍ତା ପାଇବା ବୋ ଦାଦା। ଦେଖଲା ବେଲେ ସକାଳ ପାଲେ ଛେଲ୍ ଚରଉଛେ। ହଁ। ଆର୍ କଲେଜର ବ୍ଲାକ୍ ବୋର୍ଡ କରୁଛେ। ହଁ, ହଁ, ହଁ। ସେ ଯଦି ସମ୍ବଲପୁରୀ ଗୀତ ଗାଲା ଭଗବାନକେ ଲାଗିକରି ଯାଉଛେ। ହଁ। ଆରେ ଯେନ୍ଟା ଚାଲିଥିବା ଚାଲଲେ କାନ ହେବା। କେନ୍ତା ଅଛେ ଭଞ୍ଜା? କେନ୍ତା ମାମୁ? ଆଜ୍ କମ ସମୟ। ଧଡ଼ାଧଡ଼ ସମ୍ବଲପୁରୀ ହେବା। ହଁ, ଧଡ଼ାଧଡ଼ ହେବା। କେନ୍ତା ଅଛେ? କେନ୍ତା ଅଛେ? କୃଷ୍ଣ ଯଦି ଭଜୁଛୁ, ହେ ଧନ କୃଷ୍ଣ ଭଜୁଥିବୁ। କୃଷ୍ଣ ଯଦି ଭଜୁଛୁ, ଏ ଧନ କୃଷ୍ଣ ଭଜୁଥିବୁ। ଭକ୍ତି ପଛେ ଚାଲିଛୁ, ହେ ଧନ ଭକ୍ତି ରଖିଥିବୁ। ଭକ୍ତି ପଥେ ଚାଲିଛୁ, ଏ ଧନ ଭକ୍ତି ରଖିଥିବୁ। ଅରିଜିନାଲ ଟୋନ୍ କାଁ ବୋଲଛେ? କାଁ ବୋଲଛେ? ମୋହରାରେ ଖାଇଦେଲେ ରାଉରକେଲା ପଲେଇ ଯିବୁ। ନୁହେଁ, ହେଟା କଥା ନୁହେଁ। ସଭେ କହେସନ୍, ମୁଇଁ ସମ୍ବଲପୁରିଆ, ମୁଇଁ ସମ୍ବଲପୁରିଆ, ଓଡ଼ିଶା ମାଟିର୍ ପୁଅ ପରଜାପତି, ମୁଇଁ ମହାନଦୀର୍ ପାନି। ପାନି। ତ ବେମାରୀ ସେମାରୀ କିଛି ନାଇଁ ପାରୁଛେ ଜାନି। ଜାନି। ହୁମାଗୁଡ଼ିର୍ ଝୁରି ରେ ଭାଇ, ହୁମାଗୁଡ଼ିର୍ ଝୁରି, ମାନେଶ୍ୱରର୍ କେଚୁଆ ଖାଉଛନ୍ ହାତୁଲିଆ ମୁରି। ମୁରି। ବାର ପାହାଡ଼ର୍ ଧୁକା ରେ ଭାଇ, ବାର ପାହାଡ଼ର୍ ଧୁକା। ଆମେ ସମ୍ବଲପୁରିଆ, ବରଗଡ଼ିଆ, ଝାରସୁଗୁଡ଼ିଆ, ସୁନ୍ଦରଗଡ଼ିଆ, କେନ୍ଥିତି ନାଇଁ ନ ଭୁକା। ଭୁକା। ନୁହେଁ ସେ ହୋମପୁରୀ, କି ଅମଲେଶପୁରୀ, କି ଜଗନ୍ନାଥ ଧାମପୁରୀ। ଭାଇ ବହେନ ମା ମାଉସୀ ମାନକୁ ଖୁଶ କରବାର ଲାଗି ଇହାଦେ ଗାଏମା ଗୁଟେ ସମ୍ବଲପୁରୀ। ଯେ ସ୍କେଲ ଜାନଲା ଯାଇକରି। ହଁ। କୃଷ୍ଣ ଯଦି ଭଜୁଛୁ, ହେ ଧନ କୃଷ୍ଣ ଭଜୁଥିବୁ। ଓ କୃଷ୍ଣ ଯଦି ଭଜୁଛୁ, ଧନ କୃଷ୍ଣ ଭଜୁଥିବୁ। ଭକ୍ତି ଭାବେ ଡାକୁଛୁ, ଧନ ଭକ୍ତି ରଖିଥିବୁ। କାଁ ବୋଲଛି? ହଁ, ହଁ। ଗୌରା ଗୌରା ଗାଇଦେଲେ କାଣା ମିଲବା? କାଣା? ଗାଇଦେଲେ ଓ ଗୌରା, ଗୌରା ରେ, ଗାଇଦେଲେ ମୁକ୍ତି ପାଏବୁ। ଗୌରା, ଗୌରା ରେ, ଗାଇଦେଲେ ମୁକ୍ତି ପାଏବୁ। ମଣ୍ଡୁକୀ ନଦୀ କେଭେ ନୁହେଁ, କେନ୍ ବହିତି ଅଛେ ଆଜ୍ଞା ମାନକୁ ବୁଝାବ। ହଁ, ହଁ। ମଣ୍ଡୁକୀ ନଦୀ ନୁହେଁ ନା, ଯେତେବେଲେ ସେଇ ପାର୍ବତୀ ମାତା ସ୍ନାନ କରିଥିଲେ। ଆସବା? ଏ ପିଲା। ହଁ। ଦୁଇ ଦିନିଆ। ଓ ଦୁଇ ଦିନିଆ ମିଛ ମାୟା, ଇ ସଂସାରେ ଘାଣ୍ଟି ହେବୁ। ଓ ଦୁଇ ଦିନିଆ ମିଛ ମାୟା, ଇ ସଂସାରେ ଘାଣ୍ଟି ହେବୁ। ଦୁସା ଟକା ଅନ୍ତରା ବାରି ହଉଛେ। ବୋଲ ହେ ପ୍ରେମ ସେ। ରାଧେ।